চালিকে মতে দেখো চালিকে মতে দেখো লো তো কাহাবারিব অন্টার গম্ভ নাই চালাই নাই নাই চালাই নাই নাই জাদু নাই সুজুদলি মারাই পড়ুছি আউ আউ কি করবি অধিক লোক চূর্ণ পকাই ধোঁয়া ভাল হেবাকু এহা ভাল হেবাকু এহা বৈধ ডকাইছি 5 টকা দেইছি 10 টাকা দেইছি বড় বউ জাগিছি পড়ি ଯିବା ତୁ ପାଗଳ आया नमस्कार आया हाँ हाँ अनंदे आज्ञा अरे भाई ना को खोजुतले खेर हवा भाई भाई ना खोजुतले खेर हवा भाई हाँ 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 भाई ना सिना खोजुतले खेर हवा भाई मु कोन करूची सेटा कहनो एते दिन पर गोटे आइली गां को तमे गोटे किछि पतरा उतरा केंदि नाइबो हाँ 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 अरे को जाइथिलु कहलु मु नना को गां रहउची आ को रहउछु एबरा सूरत रे रहउची सूरत रे कोन करूछु सूरत रे कोन करूची हाँ नना गारु सहर सहर बजार घर ठू अनेक दूर हाँ हाँ नना बुली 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 करूची मु बाळ बेपार बुली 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 करूची मु बाळ बेपार नना को सेतिकी बाळ मो अधा प्राण बाळ मो जीवन बाळ मो सुख शांति बाळ मो सपन नना की 10,000 बुली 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 करूची मु आप बारी को पिला तो कौन करू जे बाळ बेटा तो हर हाँ बारी को पिला तो बाल व्यापार करिबो हाँ हो जा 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 भाई ना डाकी दे खेर कर दे भाई ना आइते त सेलून आड़ पठै छ हाँ हाँ जाई देखे कुआ गले भाई ना से अनादि सेलूनटा को पटे के आगु को खाली गाय मुंड को से मुंड भाई ना अब मते खोजो के भाई ना ढिया मारू अरे अनादि आयुष्मान भव हो तते तो माई प खाऊ आईश्वर कंडू बाईश्वर कंडू तो बड़ भाई थारे कुष्ठ रोग बंधु तू जा 4 जन कांधे कांधे आमे जाउछे नई बंधे बंधे जन्नी फूल पड़ी आयुष पा सकाळु आसी तू संजरे जा एका होय जारे तो जीवन उठी भाई ना कौन देलो आशीर्वाद मोबाइल ढिक्की गुटू थला आउ को आइज अरे आसिली कोन की हां रजांकर बाहागर हां ये खियर रही खियर हबो हाँ आस आस भाई ना ये भाग्य की वजह से बेरिंग दिया था आया इटा को जानना थी इटा बारे टर्किश हाँ नहीं इटा बारे अमेरिका माल
ନାଇଁ ଭାଇନା କିଏ ବାଗେ ବୋଇତା ଖୁର ପୂଜାଟା ହବ ପୁର ପୂଜା ଅଛି ହଁ କେତେ ପୂଜା କରୁଛୁ ପୂଜା ଦେବୀ ସର୍ବଭୂତେଷୁ ମାତୃରୂପେଣ ସଂସ୍କୃତା ଓମ୍ ନମଃ ତସ୍ସୈ ନମଃ ତସ୍ସୈ ନମଃ ତସ୍ସୈ ନମଃ ନମଃ ସିଆଡ଼କୁ ଯାଇଥିଲ ମଣିନାଗରେ ବୋଦାକୁ ଯେମିତି ପଳି ପକାନ୍ତି ହଁ ମତେ କହ ତୁ ହୁଞ୍ଚେଇଲୁ ଏଇଟା ପରା ମୋ ଷ୍ଟାଇଲ ତୋ ଷ୍ଟାଇଲ ଆଉ ମୁଁ ଭୟରେ ଛାନିଆ ବସ ବସ ଚୁଟି କାଟିବ ଦାଢି ମାରିବି ସବୁ କଥା ନାଇଁ ଦାଢି ମରା ଜିନିଷଟା ଆଣିନି ଖାଲି ଚୁଟିଟା କାଟିବି ଦାଢି ଥିବ ପଳେଇବି ହଁ ସେଇଟା ପଳେଇବା କଣ କରିବ ଅଧିକା ଚୁଟି କାଟିଦେ ଖାଲି କଣ ହେଲା ବ୍ରାହ୍ମଣ ଲୋକ ମୁଁ ଗୋଟେ ପାଦୁଟା ପାଣି ଥୋଇଦେଲା ଗୋଟେ ପୋକରା ହେଇଯିବ ଏଇଟା ଜାଣିଛୁ ଗୋଟେ ଉତ୍ତର ହେଇଯିବ ଏଇଟା ଚାପି ଦଉଥିଲି ଚାପି ଦଉଥିଲି ତମେ ସଫା ଚାକୁଟା ଗଛ ମୂଳେ ପଥର ଉପରେ ବସିକି କାଟିଆ ଲୋକ ତମକୁ କେମିତି ଚିକିମିକିଆ ସେଲୁନକୁ ଆଇଲେ ତମେ କଣ କରିବ ଆରେ ହଁ କଷ୍ଟମ ନେଲା ବେଳକୁ ନେଇଯାଉଛି ବସ ବସ କାଇଁ ହଲିଲ ତ ମୁଁ ମୂଳରୁ ମନା କରୁଛି ବେରିଂ ଦିଆଟା ଲଗାଇଦେଲୁ ଆଉ ବଜେବି ବାବା ଗୋଟେ ଜାଣିଛୁ ବଜେୟ ହଁ ଆରେ ମୋ ଶଙ୍ଖିରେ ତୁ ଲଗେଇ ସାଣୁ ହଁ ମୋ ପିଲା ଛୁଆଙ୍କୁ ତୁ ପୋଷିବୁ ସଜରେ ବସ ବେରିଂ ଦିଆ ତମେ ହଲୁଛ ମୋର କିଛି ଦୋଷ ନାହିଁ ଆରେ ବସ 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 এইটা কଣ জানো এটা ଗୋଟେ 5 ଷ୍ଟାର 5 ଷ୍ଟାର ହଁ ଭଲ ବାଗିଲାଟା ଟି ଏକ ନମ୍ବରଟା ଦଉଛି ମାନେ ସେଣ୍ଟ ଆସିଲା ମଲ୍ଲି ଫୁଲ ଭଳିଆ ବାସିଲା ଏଇଟା ମ୍ୟାକଡୋନାଲ୍ଡ ନମ୍ବର 1 ଟା ଆଉ ପାଉଡର ଲଗି ଅଛି ପାଉଡରଟା କେମିତି ଲଗେଇ ଆଣିବ ମାନେ କେତେ ବାଳରା ଲାଖିଲା ଦେଖ ଆଉ ଝାଡ଼ିଦେବା ଟିକେ ତୋ ସେଲୁନକୁ ଯିଏ କ୍ଷୀର ହବାକୁ ଆସିବ ହଁ 8 ଦିନ ଯାକେ ଗୁହାଳୁ ଉଠି ପାରିବନି ବୁଝିଲୁ ତମକୁ ମାଳିଆ କହିଛି ଚାକୁଣ୍ଡା ଗଛ ମୂଳେ ବସିକି ତମେ କାଟିଆ ଲୋକ ଦେଖ ଦେଖ କେମିତି କଟ ହେଇଛି ଦେଖ
ବାଗ ହେଇଛି ଲଣ୍ଡନ ଶିଖିଛି ତାଙ୍କର ବାହାଘର ହଁ ତୋ ସ୍ତ୍ରୀ କି ଧରି ଶୀଘ୍ର ଶୀଘ୍ର ପଳେଇବୁ ଯାଇକି ସବୁ ଜିନିଷ ପତ୍ର ଯୋଗାଡ଼ କରିଦେବୁ ଓକେ, ମୁଁ ଓକେ। ଟିକେ ଯାଇକି ହେ ପୋଖରୀରେ ଗାଧେଇକି ପଳେଇବୁ नो टेंशन तमे पोखरी एत बाटे जीव ଆଉ हमर एठी नळकोट अछि बरा बुडी पडियो उठी पडियो ତୋ ବୁଦ୍ଧି କି ମୋ କୁଣ୍ଠ ପାଉନି ରେ। पायने बरा ତୋର କେତେ ବୁଦ୍ଧି ओ जा जा